ມັນບໍ່ມີຂອງຂາຍ. ອ້າວ ກໍຂາຍກະຫຼີ່ຫັ້ນເດ້, ຄັນວ່າບໍ່ມີຂອງຂາຍກໍໄດ້ ເອົາກະຫຼີ່ຕິໄປຂາຍ. ປະເທດລາວຜະລິດກະຫຼີ່ເປັນ, ແລ້ວກໍເອົາພວກຕິດຢາບ້າຕິໄປຂາຍ. ເຈົ້າພັດໄປເປັນປໍລະປັກຫຍັງກັບຕາຖ້ຳທອງສີ? ອາເມລິກາກໍເລື່ອງຂອງເຂົາ, ຊິຖ້ຳຊິໃຜມາກະຢ່າ, ບ້ານເຂົາກໍເລື່ອງບ້ານເຂົາ, ໄດ້ປະໂຫຍດກໍເລື່ອງຂອງເຂົາ. ເຈົ້າບໍ່ມັກຖ້ຳ, ອີຕາຖ້ຳໄປເຮັດຫຍັງກັບເຈົ້າ? ລາວໄປຍາດເອົາເຂົ້າຈາກໝໍ້ເຈົ້າຫວາ? ເຈົ້າເຈັບຫຍັງກັບອີຕາຖ້ຳ? ປະເທດຂອງເຂົາ, ບັດຜູ້ນຳເຈົ້າ ເຈົ້າຄືບໍ່ເບິ່ງ? ມັນຊົ່ວມັນເລວ ຜູ້ນຳເຈົ້ານະ, ນອນນຳລູກໃພ້ເຈົ້າກໍຍັງບໍ່ເຫັນຫວາ? ຄໍຣັບຊັນກິນເຈົ້າບໍ່ເຫັນຫວາ? ຂ້າຕຳຫຼວດໂຕເອງເຈົ້າບໍ່ເຫັນຫວາ? ປ່ອຍໃຫ້ຕ່າງຊາດມາຢຽບຫົວຄົນລາວເຈົ້າບໍ່ເຫັນຫວາ? ຕ້ອມ ເຈົ້າຄືບໍ່ເຄີຍເວົ້າຈັກເທື່ອແບບນີ້ນະ? ເຈົ້າກໍມີສະໝອງຢູ່ຫວາ? ຄິດເບິ່ງດູ. ເຈົ້າລະຢາກຂ້າຕາຖ້ຳ, ຂ້ອຍເລືອກຕາຖ້ຳມາອ້າຍ. ໂອ້ຍ ບັກສະຕີບ, ມຶງເລືອກຕາຖ້ຳມາຊັ້ນບໍ? ກູບໍ່ເຊື່ອດອກ, ກູບໍ່ເຊື່ອ. ມຶງມາຢູ່ອາເມລິກາ, ມຶງຊິເປັນປໍລະປັກກັບຄົນອາເມລິກາທີ່ເຂົາເລືອກນັ້ນນະ. ມຶງຕ້ອງຄິດວ່າມຶງຄົນລາວມາຢູ່ອາເມລິກາ, ມຶງຄິດດີໆ. ມຶງມາຢືມແຜ່ນດິນເຂົາຢູ່. ໃຜຊິໄດ້ເປັນ, ເລືອກຕັ້ງໄປແລ້ວເຂົາໄດ້ເປັນ, ກໍແປວ່າຕ້ອງຍອມຮັບ. ກະຕິກາຄືກະຕິການະ, ຈະສອນໃຫ້ຮູ້. ຖ້າໃຄໄດ້ນະ, ປະຊາທິປະໄຕຄືຍອມຮັບ. ນັກກິລານະ, ຖ້າລົງຄະແນນແຂ່ງແລ້ວ ເຮົາຍິງໄມ່ເຂົ້າ, ເຮົາອາດຈະຫຼິ້ນເກັ່ງ, ເຮົາອາດຈະຫຼິ້ນດີ, ແຕ່ໂຊກເຮົາໄມ່ມີ, ຍິງໄມ່ເຂົ້າ. ຍິງໄມ່ເຂົ້າປະຕູ, ແລ້ວຈະຄຽດໃຫ້ເທວະດາໄໝ? ຖາມແດ່, ພວກເຈົ້າຖາມແດ່, ຂ້ອຍຖາມພວກເຈົ້າແດ່. ຮະ? ເຈົ້າເຫັນບໍ່ນັກກິລາໂລກເຂົາເຕະກັນນີ້ເກັ່ງ, ໂອ້ ທີມນີ້ເກັ່ງ, ແຕ່ບັດໄປເຕະລູກໂທດ ຕ້ອງຍອມຮັບແມ່ນໄໝ? ເຕະລູກໂທດ ຄົນລະ 10 ລູກ, ແຕ່ລະວັນເຈົ້າເຂົ້າແຕ່ສາມລູກ, ເຈັດລູກເຂົາເຂົ້າ, ເຈົ້າຊິບໍ່ຍອມຮັບເຂົາຫວາ? ເຈົ້າຊິດ່າເຂົາຫວາ? ເຈົ້າຊິຕີເຂົາຫວາ? ເຈົ້າຊິຄຽດຊັງເຂົາຫວາ? ກໍເຊັ່ນດຽວກັນ, ໂດນັລ ທຣຳ ເຂົາໄດ້ເປັນປະທານາທິບໍດີຢ່າງສະຫງ່າຜ່າເຜີຍ. ເຈົ້າຍັງຈະຄຽດ, ຍັງຈະກຽດ. ຖ້າເຈົ້າຈະກຽດກໍປີໜ້າ ຫຼື 4 ປີຂ້າງໜ້າ, ໃຊ່ໄໝ? ແມ່ນບໍ່ລະ? ອັນນັ້ນເຈົ້າບໍ່ແມ່ນນັກປະຊາທິປະໄຕ. ຂ້ອຍນີ້ຂ້ອຍຍອມຮັບໃດ໋. ລາວແດງມາຂ້ອຍກໍຍອມຮັບ. ຖ້າເຈົ້າເຮັດດີຂ້ອຍກໍຢູ່ນຳເຈົ້າ, ເຈົ້າບໍ່ດີຂ້ອຍກໍໜີຈາກເຈົ້າ. ຂ້ອຍກໍຮູ້ຈັກວ່າພະລາຊະອານາຈັກລາວສະໄໝກ່ອນເສຍອຳນາດ, ເຈົ້ານາຍຍອມຈຳນົນ, ເຈົ້ານາຍບໍ່ສູ້. ຂ້ອຍກໍບໍ່ມັກຈັກດີ, ບໍ່ມັກຄອມມິວນິດນີ້ນະ, ບໍ່ມັກ. ເຫັນຊົງເສື້ອ, ເຫັນໜ້າມັນ, ເຫັນຕູ້ຊູ້ຕາບຊາບ, ຂ້ອຍກໍບໍ່ມັກ. ເຫັນພາຍປືນຕີນ, ຂ້ອຍກໍຢາກຢັນແອວມັນເຂົ້າປ່າພຸ້ນ. ເຫັນໝວກແງບມັນ, ຂ້ອຍກໍຢາກເຕະໃຫ້ມັນຕາຍພຸ້ນ. ແຕ່ສຸດທ້າຍຂ້ອຍກໍໄດ້ໃສ່ໝວກແງບຕອນມັນມາຄຸມນັ້ນ. ຂ້ອຍກໍໄດ້ພາຍປືນອາກ້າຕອນມັນມາຄຸມນັ້ນ. ຂ້ອຍກໍໄດ້ໃສ່ເສື້ອຄືມັນ, ຕຸຍຸຕາຍາມຄືມັນ, ແຕ່ຂ້ອຍຫຼໍ່ໜ້ອຍໜຶ່ງ, ເພາະວ່າຂ້ອຍຄົນຫຼໍ່. ມັນກັບຂ້ອຍຢືນຄຽງກັນ, ຫ່າງກັນປານຟ້າກັບດິນ. ຂ້ອຍເປັນຄົນຫຼໍ່, ມັນເປັນຄົນຂີ້ຮ້າຍ. ໜັງສືມັນກໍບໍ່ໄດ້ຮຽນ, ແຕ່ມັນເປັນນາຍຂ້ອຍ. ເຈົ້າ, ຂ້ອຍຂຽນໜັງສືບໍ່ເປັນນີ້, ເຈົ້າກໍຊ່ອຍຂ້ອຍຕົວະ. ຂ້ອຍຄິດວ່າຂ້ອຍຄືສະຕິວລິມ, ບໍ່ຮູ້ແຫຼະ, ເຈົ້າບໍ່ໄດ້ບອກຊື່. ທີ່ດ່າພວກເຈົ້າຫັ້ນ, ຂ້ອຍກໍຄືຂ້ອຍ, ຜູ້ຮັກຟຣີດອມ, ບໍ່ເຄີຍເວົ້າປີ້ນໄປປີ້ນມາ. ອ້າຍສຸນທະລາ, ດີ, ຄັນເຈົ້າດີນັ້ນນະ, ເຈົ້າດີ. ກໍເຈົ້າຕ້ອງຢູ່ອາເມລິກາ, ເຈົ້າຕ້ອງຢູ່ໃຫ້ເປັນ. ເຈົ້າຮູ້ຈັກກະຕິກາຕິຕ້ອມ? ເຈົ້າຊິຝັງຢູ່ແນວໃດ? ອາເມລິກາເຂົາເລືອກໄປແລ້ວ, ເຂົາຕັດສິນໄປແລ້ວ, ເຂົາຄອນຄລູດໄປແລ້ວ, ເຂົາແອັກເຊັບໄປແລ້ວ, ເຈົ້າກໍຕ້ອງແອັກເຊັບ 4 ປີ. ເຈົ້າຢາກໄປເຮັດນຳອີຕາໄບເດັນ, ຍ່າງເຊຊ້າຍເຊຂວາ, ເສຍຫົວແລ້ວເຈົ້າກໍໄປ. ຄົນອາເມລິກາເຂົາບໍ່ເລືອກ, ເຂົາຮູ້ແລ້ວວ່າ ເອົາຕັ້ງໂຈນມາ, ເອົາແຕ່ພວກອົບພະຍົບມາ, ເອົາແຕ່ພວກຄ້າຢາເສບຕິດມາ, ເຂົາກໍບໍ່ເອົາແຫຼະເນາະ. ແມ່ນຫຍັງ 50 ປີ? 50 ປີແລ້ວອ້າຍ. ຖາມເບິ່ງ, ຂ້ອຍຢາກຖຽງຄົນຄືເຈົ້ານີ້ແຫຼະ. ແມ່ນຫຍັງ 50 ປີແລ້ວອ້າຍ? ມັນເຈົ້າຍາກຫຍັງ? ຢາກລົມກັບຂ້ອຍກໍໂທມາໂລດເດ້. ເຟສບຸກຂ້ອຍກໍໃຫ້ໄປແລ້ວ. ມາ ເປີດໜ້າໃສ່ກັບຂ້ອຍໂລດທາງຫຼັງບ້ານ, ຂ້ອຍບໍ່ເວົ້າຂວັນເຈົ້າດອກ. ເຈົ້າຂ້ອງໃຈບ່ອນໃດ? ນີ້ຂ້ອຍຊິໃຫ້ນະ. ເຟສຫຼັງບ້ານຂ້ອຍມາໂລດ, ຂ້ອຍພ້ອມລະຊິລົມກັບເຈົ້ານະ. ເພື່ອໃຫ້ເຈົ້າເຂົ້າໃຈການບ້ານການເມືອງ, ເພື່ອໃຫ້ເຈົ້າຮູ້ສຶກແດ່. ຄັນເຈົ້າຍອມເສຍປຽບໄດ໋ລະ. ເອົາບໍ່? ເອົາ ນີ້ ເຟສຫຼັງບ້ານຂ້ອຍນີ້ ເຈົ້າເອົາໂລດນີ້ນະ ເປີດມາໂລດ ຂ້ອຍຮັບໄດ້ໂຕນີ້ນະ. ມີກາທາດຫຼວງເດີ ຂ້ອຍເຫັນເຈົ້າຄັດຄ້ານມາຕະຫຼອດ ຂ້ອຍຄິດວ່າເຈົ້າຮຽນບໍ່ເຖິງ ເຈົ້າເຊື່ອແຕ່ໂຕເອງ. ນີ້ ມີກາທາດຫຼວງເດີ ມາໂລດ. ເຈົ້າຄັດຄ້ານຕະຫຼອດ ໝູ່ເວົ້າຫຍັງເຈົ້າກໍຄັດຄ້ານຕະຫຼອດ ເຈົ້າໄປຮູ້ເຈົ້າຕະຫຼອດ. ນີ້ ເຈົ້າຕ້ອງເຖິງ ຫຼັກການຄືຫຼັກການ ຊະນະແລ້ວຄືຊະນະ. ຕາທຳລາວໄດ້ໄປ 4 ປີ. ຖ້າເທື່ອໜ້າເຈົ້າເລືອກບໍ່ໄດ້ ເຈົ້າກໍຕ້ອງຍອມຮັບອີກ. ຖ້າເຈົ້າຢາກຊະນະລາວ ເຈົ້າກໍໄປຫາສຽງໃຫ້ມັນໄດ້. ຫານະໂຍບາຍດີໆມາສູ້. ມີເຫດຜົນບໍ່ລະ? ຂ້ອຍນີ້ຂ້ອຍຄິດວ່າຂ້ອຍມີເຫດຜົນເດ້. ແປັບດຽວເດີ ໄປປິດອັນນີ້ກ່ອນ ມັນເປັນແສງ. ແດດເຂົ້າຫຼາຍໂພດ ມັນກໍເປັນແສງ. ຂໍໂທດເດີ. ເອົາ ພີ່ນ້ອງ ຕ້ອງມີເຫດມີຜົນ ຕ້ອງ. ເຈົ້າມາຢູ່ອາເມລິກາ ເຈົ້າໄດ້ສຶກສາເພີ່ມບໍ່ການເມືອງ? ຮຽນຢູ່ບໍ່? ພັດທະນາໂຕເອງຢູ່ບໍ່? ຟັງອ້າຍເວົ້າ ຟັງລຸງເວົ້ານີ້ນະ ເຈົ້າຟັງ. ຂ້ອຍບໍ່ໄດ້ຢູ່ລ້າເດ້ ຂ້ອຍຮຽນເດ້ ຂ້ອຍສຶກສາເດ້ ຂ້ອຍວິໄຈວິຈານ ຂ້ອຍອ່ານເບິດເດ້. ຂ່າວຂ້ອຍກໍຟັງທັງເວັນທັງຄືນໃນທຸກຊ່ອງເດ້ ຊ່ອງໄທ ຊ່ອງລາວ ຊ່ອງເຈັກ ຊ່ອງຈີນ ຊ່ອງອາເມລິກາ ຂ້ອຍຟັງເບິດ. ຕົວໃດບໍ່ເຂົ້າໃຈ ຂ້ອຍກໍເອົາໄປແປ. ແມ່ນຊິແມ່ນປວງແຮງຫັ້ນຕິ? ບັກສະຕິວລິມນີ້ຕາຍຊິຕາຍ ບໍ່ຢາກເວົ້າເຖິງມັນ ມັນຊິຕາຍແລ້ວດຽວນີ້. ມັນບໍ່ມັກໂດນັລ ທຣຳ ມັນຊິຕາຍແລ້ວ. ມັນຈົນປວງແຮງແລ້ວ ຫົວໂລ້ນໝົດ ຫົວໂປກເບິດ ຢູ່ບໍ່ໄດ້ກິນບໍ່ເປັນ. ມາຢູ່ປະເທດເຂົາ ຍັງບໍ່ຮັບກະຕິກາເຂົາ. ຄົນອາເມລິການະ ເປັນເລື່ອງຂອງເຂົາ. ເຈົ້າເຫັນພວກບໍ່ມັກທ້າວທຳນີ້ນະ ສ່ວນຫຼາຍແມ່ນແກ້ງໃດ ແກ້ງຄາ ເປັນຄາກແຕ້ວ. ດຽວເຈົ້າຊິໄປຕົກໄປຢູ່ໃນແກ້ງຄາກແຕ້ວນັ້ນແຫຼະ. ຄັນເຈົ້າໄປຢູ່ກາກແຕ້ນນັ້ນ ພວກອິດທິພົນຄ້າຢານະ ດຽວບໍ່ມີແຜ່ນດິນຢູ່ເດີ ອາເມລິການະ ຂ້ອຍຊິບອກໃຫ້. ອາເມລິກາມັນໃຫ້ເຈົ້າເສລີພາບຢູ່ ແຕ່ລະວັງໃດ໋ ຈະຕ້ອງສຶກສາດີໆໃດ໋ເນາະ. ເອົາລະ ມື້ນີ້ນີ້ເຂົ້າເຖິງພິກເຖິງຂີງພໍສົມຄວນ ແຕ່ຂ້າພະເຈົ້າຕັດປະເດັນໄປໂລດວ່າ ຈີນຕ້ອງຍອມ. ເປັນຫຍັງ? ເພາະວ່າຍອມຖອຍແລ້ວເດ້ ເພື່ອຈະໃຫ້ປູຕິນຢຸດສົງຄາມ. ນາຍປູຕິນຈົບແລ້ວແບບນີ້ນະ ຊິເອົານິວເຄລຍມາເຮັດ. ຢູໂຣບເຂົາກໍມີນິວເຄລຍ, ຝຣັ່ງເສດມີນິວເຄລຍ, ອັງກິດມີນິວເຄລຍ, ເຂົາບໍ່ຍອມເຈົ້າເດີ ເຂົາບໍ່ຍອມເດີເນາະ. ເອົາ ໂຊກດີທຸກຄົນ, ລາຕີສະຫວັດ. ມື້ນີ້ເຂັ້ມຂຸ້ນໄປຫຼາຍເຕີບເນາະ. ຂອບອົກຂອບໃຈຮັບຟັງຮັບຊົມເນາະ. ເຈົ້າຕ້ອງຍອມຮັບຟັງ. ຄັນເຈົ້າສົນໃຈຫຼັງບ້ານ, ເຈົ້າຢາກລົມໜ້າຕໍ່ໜ້າ ຕາຕໍ່ຕາ ເຫັນໜ້າເຫັນຕາກັນ, ເຈົ້າຢາກລົມ ລົມໄດ້. ຂ້ອຍເປີດໂອກາດໃຫ້ໂອເຈົ້າເດີ. ສົມຫວັງ ພອນປະເສີດ ໂທມາເລີຍນະ. ຂອບຄຸນມາກຄັບ. ລາຕີສະຫວັດ. ຂໍທຸກທ່ານຈົ່ງຢູ່ເຢັນເປັນສຸກ. ບາຍບາຍ. Good night. Bon après-midi. See you tomorrow. Bye bye. Au revoir. À demain.